ኮሎን። ዲፕሎማስየት ገቢል ልተላለ ሀላ። እት ሊብያ ለገብአ ዝበ ላጅኢን እድንያይ ቀጽ በሐር ረሳ። ብሪጣንያ ናይ 5 ሰነት ስታት እስትራተጅየት እንደ ኤተነት ከድም ክምሰል ህሌት ሙዲር ዓም ቅስም ከደማት ዓፍየት አሰይድ ብርሃነ ገብረትንሳኤ ወናይ ዶሉ ሙዲር ቅስም ዓፍየት ገቢል ዶክተር ዓንደ ብርሃን ተስፋጽዮን ወጌምያይ ወዚር ዶክተር ምስማይ ገብረሂወት ምስል ቴሌቪዝዮን ኤሪትርያ እተ ለወደወ ሙቃበለት ሸርሐው። አሰይድ ብርሃነ ገብረትንሳኤ ዲብ ሸርሖ፣ ከደማት ዓፍየት ሰነት 1991 እት መዳይን ሌጠ ሕዱድ ክምሰል ዐለ፣ እሊ እግል ወሰዖት ወጠወሮት ህዬ ውዛረት ዓፍየት እት አሳስያይ ማርዒት ዓፍየት ለአተርከዘ ስያሰት ዋድሐት ወስታት እስትራተጅየት እንደ ኤተነት ሐዳይስ መራክዝ ዓፍየት እንደ በኔት ወለዐላ እንደ አትሐደሰት ክምሰልሁመ ወጀዶት ሰብ ምህነት አላት ወአድውየት እንደ አከደት ጅህድ ትሩድ ወደ ክምሰል ህሌት፣ ክም ፍገሪት ህዬ እተ ለሐልፈ 13 ሰነት ሕርየት መትመዳድ ዓፍየት ከደማት እት ለወስዐ አካናት እንደ ትባጽሐ ዐውቴታት ክምሰል ትሰርገለ ሐበረ። ናይ ዶሉ ሙዲር ቅስም ዓፍየት ገቢል ዶክተር ዓንደ ብርሃን ተስፋጽዮን እብ ተረቱ፣ ውዛረት ዓፍየት እምበለ ምን ኩልያት ዐድና ለትዳሕረው ሰብ ምህነት ዓፍየት ሐቆ መድሐረት ወአብካት ምናሕ ክምሰልሁመ ምስላ ምን ካርጅ ለመጽእ መኤምረት ዲብ ትሳደ፣ አርደት ተጃርብ ዲብ ተአጠፍሕ፣ እት ዐቦት መቅደረት በሸር ሄራር ዋድሕ ክምሰል ሰጀለ ዲብ ሸርሕ፣ ምስል መቅደረት በሸር ለገይስ ዘመናይ አላት እት ዲብ ተአተ፣ ክምሰልሁመ መአሰሳት አፍርዮት አድውየት አዘል፣ ጠወሮት መአሰሳት ነዛረት ፍሬድ ሆሎውስ፣ አደቀቦት ናይ ሙስተቅበል በርናምጅ ክምሰል ቱ ወድሐ። ጌምያይ ወዚር ዓፍየት ዶክተር ምስማይ ገብረሂወት ህዬ እብ አሳስ ለሰርገለ ወራታት ዕልብ እስብዳልያት ምን 16 ዲብ 29፣ መራክዝ ዕያዳት ምን ሐምስ ዲብ 29፣ መራክዝ ዓፍየት ህዬ ምን 72 ዲብ 300 ዘይድ ዲብ ሀላ፣ ከደማት ፍደይት ምን 10 ምን ምእት እት 98 ምእት፣ እት መራክዝ ዓፍየት ለወልደ እማት ዕልበን ምን 6 እት 60 ምን ምእት ክምሰል ዘይደ ክምሰልሁመ፣ ሞት ተሐት ሰነት ለዓማሮም አጀኒት እብ 70 ምን ምእት፣ ሞት ዓሉቅ እብ 45 ምን ምእት፣ ሞት እማት ህዬኒ እት መደት ዕምስ ወሕርስ እብ 70 ምን ምእት ክምሰል ነቅሰ ሸርሐ። ፈርዕ ማሕበር ወጠን አዋልድ አንሳት ኤሪትርያ አቅሊም ቅብለት በሐር ቀያሕ፣ አዋልድ አንሳት ናይለ አቅሊም እት ክሉ መጃላት ለሰጀለዮ ዐውቴታት ወለተሐለፈ መታክል እንደ ጌመመ፣ ናይ ሙስተቅበል ስታት እግል ሰተቶት ለሰደ ማሕበር ጎማት ነዘመ። ሀደፍ ናይ እሊ ዐቦት አዋልድ አንሳት እተ ለሐልፈ ርቡዕ ዘመን እት ሐንቴ ለትብል ስቅራት ምን ዮም 21 ኖቨምበር እት መዲነት ባጽዕ ለገብአ ማሕበር ጎማት ለሀለ መጋድዕ እብ ዋጅብ እንደ ትፈረገ፣ እት ሙስተቅበል ዝያድ መትሐሳር እግል ልግበእ ቱ፣ ለወጅብ መጃላት እግል ፈረጎት አርደት እግል አጥፍሖት ቱ። እተ ማሕበር ጎማት አዋልድ አንሳት እት ተዕሊም ለአትናይት ከደማት ሰበት ረክበ፣ መሻረከተን ዲብ አወላይት ወመግባይት ደረጀት መትጃግራይት ጋብአት ክምሰል ህሌት፣ እት አብድዮት ቅዌት ፍገሪት ሰኔት ክምሰል ሰጀለያ፣ ዐዋዲ ዴራይ እግል ሸነኮት ለገብእ ጅህድ እት መንበሮሆን ተቅይር ክምሰል አምጽአያ፣ ክምሰልሁመ ብዝሓት አዋልድ አንሳት እብ ሕኩመት እተ ልትሰደያ ናይ ዐማር ጀራዲን ወተዋብ ንዋይ ከድማ ወመናበረተን ክምሰል አስነያ ተሐበረ። እምበል እሊ እግል አዋልድ አንሳት ምስኩናት ለተሀየበ ሰልፈት ፍገሪት ሰኔት ልትረከብ ምኑ ክምሰል ሀላ፣ ምስል በሐር ለልትጻበጥ ወራታት ለትሰርገለ ተእሂል ህዬኒ ዶር ዐቢ ለአገደ ክምሰል ሀላ ትወደሐ። መምቅርሐ ሽቁል እቅሊም ቅብለት በሐር ቀያሕ ሰይድ ክብሮም ዐንደንኪኤል እተ አስመዐ ከሊመት፣ ቴለል ወሄራር አዋልድ አንሳት እግል ታየኖት ለገብአ ጅህድ እት ለሐምድ እብ ዋጅብ እንደ ትወሰቀ እንደ ተሐፈዘ እት አግማም እግል ልትዐደ ሙሽተርከት እብ ዋጅብ እግል ልሻርኮ እቱ አትፋቀደ። ረኢሰት ማሕበር ወጠን አዋልድ አንሳት ኤሪትርያ ሰይደ ተኽአ ተስፋሚካኤል ህዬኒ፣ እት ሐሸሞት ሕቁቅ አዋልድ አንሳት እብ ቀለቀሎ ለኢልትረአ ሄራር ስጁል ክምሰል ሀለ ዲብ ተሐብር፣ እበ እሉ ረክበ አብካት እንደ ኢልትሀመለ፣ አብካት ተዕሊም እብ ዋጅብ እግል ልትነፈዖ እቡ፣ ወእብ ምህነት ለሸቀየ አዋልድ አንሳት ህዬኒ እት ሽቁል እብ መትሰባል እግል ልክደመ አትፋቀደት። ሐድ ማሕበር ጎማት እት እቅሊም ግብለት ወእት አቃሊም ግብለት ዐንሰበ ወጋሽ ባርካ ክምሰል ሰርገለ ለልትአመር ቱ። እት ኤውሮጳ፣ አሜሪካ ወግብለት ሱዳን ለነብሮ ምዋጥኒን ወራታት ገቢል ዲፕሎማስየት እግል ልትዐወት ለሰዴ በራምጃት ሰርገለው። ታምም ጽበጡ ምን ሓምድ አቡበከር። አሳስ ምን ለትፈናተ ድዋራት ለበጽሐተነ ሐብሬ፣ መሕበር ወጠን አዋልድ አንሳት ኤሪትርያ መንጠቀት ኡሮባ፣ ምን 10 አስክ 12 ኖቨምበር እጅትማዕ ቦርድ ወመመቅረሐይት ልጅነት እት ፍራንክፈርት ሰርገላ። እተ እጅትማዕ ናይ ሖል ወራታት ተቅሪር ልትቀደም እት ሀለ፣ እብ ለትፈናተ አፍረዐት አዋልድ አንሳት እግል ልሰዴ ለአመመ መሽሮዕ ሰርገሎት ወአስፈዮት፣ እት መትነዛም በዲል አግማም ክምሰሌሁመ ወደሖት ናይ አማን ሱረት ኤሪትርያ ዝያድ ክም ከድመ አከደያ። ሕድ እባ ሸቢህ መትነዛም ሸባባት ጀብሀት ሸዕብየት እግል ዲሞቅራጥየት ወዐዳለት መንጠቀት ኡሮባ፣ ምን 10 አስክ 12 ኖቨምበር ወጠንያይ በርናምጅ ወአውለውየቱ እብ መጆብ ዶር ሸባባት ጀብሀት ሸዕብየት እግል ዲሞቅራጥየት ወዐዳለት እበ ትብል ሰእረት፣ እሳም ናይ ኢነቱ እት መዲነት ዎርምስ ጀርመን ናይ ሙደርቢን ተእሂል ሰርገላ። ለተእሂል ሽኡን ተንዚሚ፣ ስታት እስትራቲጅየት ሜድያ፣ አደቀቦት ወራታት ገቢል ዲፕሎማሲ፣ ሰቂቅ በረ ምን ዐዳለት ላቱ መንዕ ጃእር፣ ጅህድ እግል ሰላም ወዐማር ክምሰሌሁመ ናይ ሸራከት ወሰደይት አርደት እግል አጥፍሖት እተ ልብል አርእስ ለረከዛቱ ለዐላ። ሕድ እባ ሸቢህ መትነዛም ጀብሀት ሸዕብየት እግል ዲሞቅራጥየት ወዐዳለት ፈርዕ ግብለት ጀርመን እት ዮም 18 ወ19 ኖቨምበር እጅትምዑ እት መዲነት ሽቱትጋርድ ሰርገላ። መስኡል ሽኡን ተንፊዚ ሰፋረት ደውለት ኤሪትርያ እት ጀርመን አሰይድ ዮሃንስ ወልዱ እተ አስመዐያ ከሊመት፣ አንፋላ መትነዛም ሰርጉሉ ለሀለው ጅህድ ስቡል እት ለሐምድ፣ ፈዛዐት ምዋጥኒን እት ወቀሎት ወእት ረአስ ኤሪትርያ ለጀበረ መነዕ እት ፈድሖት ለልታከዮም ካድም መሰባል እግል ልሰርግሎ አትፋቀደ። ኤሪትርይን ሱካን ሚላኖ እብ ተረቶም ምን ሱካን ቅብለት አምሪካ ላቱ ዶክቶር በርሄ ሀብተገርጊስ ለዳላ፣ እት ሓከዮት ተጃርብ ወእት ኤሪትርያ ለርኡ ወራታት ዐማር ለረከዘ በራምጅ እቱ ሻረከው። ዶክቶር በርሄ ሱረት ኤሪትርያ እግል አትካፍኦት እብ ትሉሉይ ጀርቤታት ክም ገብእ፣ ምናተ ሸዐብ ኤሪትርያ ውሕደቱ እንደ አተረደ ረድ ፍዕል ሀይብ እቱ ክም ሀለ ሸርሐ። እብ ጀህት ብዕደት፣ ጃልየት ኤሪትርይን ሱካን ኒው ኦርሊንስ አምሪካ እት መዲነት ለገብአ ኤክስፖ ውርስ አፍሪቃ ሻረከት። እታ ታሪክ ወዓዳት አፍሪቃ ለታይን ጽበጥ ለሸርሕ ዕፌ ሙሲቀት ሕፍድ ለገብአቱ ውራቅ፣ ክምሰሌሁመ ህድግ ሕብር እተ ትቀደመቱ ኤክስፖ ጃልየት ኤሪትርይን ታሪክ ኤሪትርያ ለሸርሕ ዕፌ ስወር ሙሲቀት ወብዕድ ቀደመት። እሊ ክነት ሀለ፣ አንፋር ጀብሀት ሸዕብየት እግል ዲሞቅራጥየት ወዐዳለት እት ግብለት ሱዳን እት ዮም 19 ኖቨምበር ዐውለመት ወእድንያይ ዐላቀት እበ ትብል ሰእራት መሕበር ጎማት ገአ። ለመሕበር ጎማት መዕነት ወተእሲር ዐውለመት፣ አግደ መሻርከተ እብ መሰምስ ዐውለመት ለገብእ ጨቅጥ ስያሰት፣ ዐውለመት ወኢሳዌት ዐቦት ድወል፣ ተእሲር ዐውለመት እት ኤሪትርያ፣ ስያሰት ዐላቃት ካርጅ ኤሪትርያ ክምሰሌሁመ እት ረአስ ኤሪትርያ ለገብእ ዋይዲባት ለልብል አርእስ ለሸምል ዐለ። እት አቅሊም ጋሽ በርካ እግል ዓፍየት ውላደት አዋልድ አንሳት እብ ዓም እት መደት ደውረት ሸህርየት ለልትርኤ ናይ ተቅይራት ጠቢዐት ወአህምየት ነዳፈት ለከስስ እት መዲነት ስነይ ሰርገለ። እታ ምን ዮም 15 አስክ 18 ኖቨምበር ለገብአ ምን 16 ሙዴርያት አቅሊም ጋሽ በርካ ለትወከለው ሰብ ምህነት ዓፍየት ለሻረከው እቱ መሕበር ጎማት ሸበት ወደውረት ሸህርየት በመጆብ ዓፍየት፣ ፈሀም ሙጅተማዕ ወዓዳት እት ደውረት ሸህርየት ወብዕድ እተ ለህድግ አርእስ እብ ፋይሕ ህድግ ገብአቱ። ሙሽተርከት እተ ለትቀደመ አርእስ ንቃሽ ሐቆ ለወደው፣ እግል ለዐለ ፈሀም ካጥእ እግል ሰይሖት ወእት ሙጅተማዕ ናይ ጠቢዐት ተቅይር እግል አምጽኦት ጅህድ ክምሰል ወዱ አከደው። እት ፈርዕ ውዛረት ዓፍየት አቅሊም ጋሽ በርካ መስኡል ውሕደት ነዳፈት ድዋር አሰይድ ዐብዱ ያዕቆብ ዲብ አስመዐያ ከሊመት፣ ደውረት ሸህርየት እግል አዋልድ አንሳት ሌጠ ለትከስስ ክምሰል ኢኮን ዲብ ሸርሕ፣ ክል ዕዱ ሙጅተማዕ ፈህሙ እተ ተቅይር ጠቢዐት እግል ለዓቤ አትፋቀዳ። እት ውዛረት ዓፍየት መስኡል ውሕደት ሐብሬ ወተእሂል አሰይድ አማኑኤል ግርማጽዮን እብ እንክሩ፣ እብ ሰበብ ፈሀም ካጥእ እት ደውረት ሸህርየት ሳድፍ ለጸንሐ መሻክል እጅትማዕየት እግል ልሸነክ፣ ሰብ ምህነት ዓፍየት መጥመጦር ለሰርጉል ወራታት ጅህዶም እግል ለአዚዶ ትፋና። ከላት ተእሂል ክምሰል ለሀይብ ሐበረው። መስኡል ናይለ መርከዝ ሙደርስ ዑስማን ዐብዱ እግል ኤሪና እተ ሀበየ ሐብሬ፣ ለተእሂል ምን ድራሰት አካዳምየት እንደ ተሸነከው እት ረዓዮት ዓይላት እግል ለትፈረረው ክም ልትሀየብ ለሸርሐ፣ ለእት ብንየት ተሕትየት ሀለ መጋድዐት ውዛረት ተዕሊም ሕሉል እግል ትባስር እሉ አትፋቀዳ። ሙደርሲን ብንክሮም እግል ምትሐሳር ደረሳት ለሐምዶ ለእግሉ ረክበው ደርስ እት ሽቅል እግል ልጠውሩ ወእት መናበረቶም ዐቦት እግል ለአምጽኦ ለቦም ተስእየት ሸርሐው። ለተእሂል ለነስአው ብንክሮም እግል አርወሐቶም እንደ ገብአው ምስል ድዋራቶም መሰል ሰኒ እግል ልግብኦ ክምሰል ልትጻገሞ አከደው። ሓይሳም ወሓይሳት መተቕብለትና ሐቆላ መትዓደይት አኽባር ኻርጅ። መርሐባ ብኩም። እት ሊብያ ገብእ ለህለ ዝበ ላጅኢን ክምሰል አግብር ለለርኤ ለትነሸረ ስወር እድንያይ ቀጽበ ሀረሰ። እት ብዝሓት ድወል ኤውሮጳ ወአፍሪቅያ ዋስዕ ቀጽበ ወአሴራር ሰላም ገብእ ዲብ ሀላ፣ እብ ደረጀት እድንያ ስሙያም ላቶም ስያስይን፣ ሰብ ወራታት ፈን፣ ውቁላም ሰብ መዝ፣ ሙነዘመት መጅልስ ቅራም ወብዕዳም ለእት ሊብያ ትረአስ በረ ምን ቃኑን ላቶም ላጅኢን ለጀረ ጀራይም እግል ለአክትም እድንያይ ሙጅተማዕ ዓለም ምስዳር ትርድት ምን ኢነስአ አትዓገበው። ረኢስ ፈረንሳ ኢማኑኤል ማክሮን እግላ ዲብ ሊብያ እት ላጅኢን ጀረ ለሀላ ጀራይም እግል ልትከራዕ መጅልስ አምን ምስዳር ሻፍከት እግል ልንሳእ እት ልትላኬ ሰብ መዝ ሊብያ ምስዳር ሻፍከት ምን ኢነስኦ ሄኒ መነዕ እግል ልትቀረር እቶም ክምሰል ወጅብ ሐበረ። ምን ከረው፣ እት ዐድ ለልትሐረኮ እት ትጃረት በሸር ለትፈረረው ሐሽመት እጅራም ወራታቶም እግል ልሰርግሎ ክምሰል ሰምሐው እግሎም መተቅብለት ሸርሖ። ለእብ ካሜረት ሕብዕ ለትሰወረ ስወር ቪድዮ፣ አፍሪቅይን ላጅኢን እት ሊብያ ክምሰል አብዕረት እት ዕዳጋ ዲብ ልትዘበው ለለርአ ዲብ ገብእ፣ ኦሮት ነፈር እብ ሐድ 400 ወምኑ ወተሐት ክምሰል ልትዘበው ለፈድሕ ቱ። ብሪጣንያ ምን እትሓድ ኤውሮጳ እግል ትፍገር ሐቆ ቀረረት፣ ዲብ መዋጥኒነ መሻክል እጅትማዕየት ወእቅትሳድ ክምሰል ሳድፍ ድራሳት እቅትሳድ ሐበረው። እብ አሳስ ለመደት ሐተ ሰነት ለገብአት ድራሰት፣ እብ ሰበብ ቀራር ለፍጊር፣ ዲብ በዐድ ሐተ ዓኢለት እብ ወግም ክል ሰነት 400 ፓውንድ እግል ተአፍግር ትትቀሰብ ክምሰል ህሌት ተአመረ። እምበል እሊ፣ ርኸስ ዕምለት ወቀለ አሳሲ ሓጃት መናበረት ዲብ መዋጥኒን ብሪጣንያ ለሻቅል ጋራት ጋብእ ክምሰል ሀላ ዲበ ድራሰት ሽሩሕ ሀላ። እሊ ክእነ ዲብ እንቱ፣ ብሪጣንያ ምነ እትሓድ እግል ትፍገር 43 ቢልዮን ፓውንድ እግል ትድፋዕ ልትጠለብ ምና ሰበት ሀላ፣ ለመሻክል እጅትማዕየት ወእቅትሳድ እግል ልትኬለም ክምሰል ቀድር ሰብ እቅትሳድ ለሐብሮ። ለናይ ፈጊር ምስዳር ብሪጣንያ ሌጠ እንዴ ኢገብእ፣ ዲብ እትሓድማ ተእሲር ክምሰል ወደ ለመኤምረት እብ ተውሳክ ሸርሐው። ብሪጣንያ ምን እትሓድ ኤውሮጳ ዲብ ወርሕ ማዮ ሰነት 2019 እግል ትፍገር በርናምጅ ክምሰል በ ልትአመር። ምናተ፣ ፍንጌ ለእትሓድ ክሉቅ እበ ሀላ ፈርግ ብዙሕ ለበርናምጅ እት ወክዱ እግል ልትሰርገል ለሀላ በክት ሑድ ክምሰልቱ መሐልሊን ሲያሰት ኤውሮጳ ሸርሐው። ቻይና፣ እዳረት ረኢስ ዶናልድ ትራምፕ ትረአስ ቅብለት ኮርያ ለቀረረቱ ናይ በይን መነዕ እብ ድግማን አትዓገበቱ። ቻይና እሊ ለአትዓገበት እዳረት ትራምፕ እት ዮም 21 ኖቨምበር እት ረአስ ሸሪካት ቅብለት ኮርያ ወምስለን መዓወነት ክምሰል ቦም ለሸርሐዎም 13 ውላድ ቻይና